ኦሪት ዘኍልቍ ምዕራፍ 25። ወኀደሩ እስራኤል ውስተ ሰጢሕ ወተገመኑ ሕዝብ ወዘመዉ በአዋልደ ሞዓብ ወጸውዓሆሙ ውስተ መሥዋዕተ አማልክቲሆሙ ወበልዑ ሕዝብ መሥዋዕቶን ወሰገዱ ለአማልክቲሆን። ወተፈጸመ እስራኤል በብኤል ፌጎር ወተምዐ መዓተ እግዚአብሔር ላዕለ እስራኤል። ወይቤሎ እግዚአብሔር ለሙሴ ንሥኦሙ ለአማልክተ ሕዝብ ወተዛለፎሙ በእንተ ትእዛዙ ለእግዚአብሔር። ፀሐይኒ ይሴስል እምቅድመ መንሱተ መዓቱ ለእግዚአብሔር እምእስራኤል። ወይቤሎሙ ሙሴ ለሕዝበ እስራኤል ቅትሉ አሐዱ አሐዱ እምኔክሙ ሰብአ ቤትክሙ እለ ገብሩ በብኤል ፌጎር። ወናሁ አሐዱ ብእሲ እምደቂቀ እስራኤል መጽአ ወወሰዶ ለእኁሁ ኀበ ምድናዊት በቅድመ ሙሴ ወበቅድመ ኵሉ ተዓይኒሆሙ ለደቂቀ እስራኤል። ወእሙንቱሰ ሀለዉ ይበክዩ ኀበ ኆኅተ ደብተራ ዘመርጡል። ወሶበ ርእየ ፊንሐስ ወልደ አልዓዛር ወልደ አሮን ካህን ተንሥአ እማእከለ ትዕይንት ወነሥአ ረምሐ በእዴሁ ወቦአ ወተለዎ ለውእቱ ብእሲ እስራኤላዊ ውስተ እቶን ወረገዞሙ ለክልኤሆሙ ለውእቱ ብእሲ እስራኤላዊ መንገለ ሐቌሁ ወለይእቲ ብእሲት መድናዊት ወገባ እንተ መንገለ ኀፍረታ ወኀደገ መቅሠፍተ እምእስራኤል። ወኮኑ እለ ሞቱ በውእቱ መቅሠፍት 2400። ወነበቦ እግዚአብሔር ለሙሴ ወይቤሎ ፊንሐስ ወልደ አልዓዛር ወልደ አሮን ካህን አኅደገኒ መዓትየ እምደቂቀ እስራኤል እስመ ቀንአ ሊተ ቅንአትየ ላዕሌሆሙ ወኢያጥፋእክዎሙ ለደቂቀ እስራኤል በቅንአትየ። ወከመዝ እቤ ናሁ አነ እሁቦ ሕገ ሰላም ወይኩኖ ሎቱ ወለዘርኡ እምድኅሬሁ ሕገ ክህነት ዘለዓለም እስመ ቀንአ ለአምላኩ ወአስተስረየ ለደቂቀ እስራኤል። ወስሙ ለውእቱ ብእሲ እስራኤላዊ ዘተቀትለ ምስለ መድናዊት ዘንበሪ ወልደ ሀሎ መልአኮሙ ለሕዝበ ስምዖን። ወስማ ለይእቲ ብእሲት መድናዊት እንተ ተቀትለት ከስቢ ወለተ ሱር መልአኮሙ ለሕዝበ ሳሞት ዘቤተ አበዊሆሙ ውእቱ ለምድያም። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ ተጻረርዎሙ ለመድናውያን ወቅትልዎሙ እስመ እሙንቱኒ ይጻረሩክሙ በጕሕሉት። ወኵሉ ዘይትጓሐለወክሙ በእንተ ፌጎር ወበእንተ ከስቢ ወለተ መልአከ ምድያም እኅቶሙ እንተ ተቀትለት አመ ዕለተ መቅሠፍት በበይነ ፌጎር።